ຄັບ ທັກທາຍເນາະ ເອັຟຊີ ບັນຍາກາດ ທຸ່ງໄຮ່ທຸ່ງນາຂອງຜູ້ບ່າວເຫີມເພິ່ນເນາະ. ເພີ່ມມາເລີຍບໍ່? ຕອນນີ້ເຮົາກໍອອກມານັ່ງຢອກນັ່ງເຢັນເນາະ ສະພາບອາກາດກໍລົມຫຼວງ ພີ່ນ້ອງປ້ອງປາຍ ຢູ່ກັບບັນຍາກາດທົ່ງໄຮ່ທົ່ງນາຄືເກົ່າຄືເດີມ ພີ່ນ້ອງປ້ອງປາຍ. ບໍ່ໄດ້ໄປແຈໃດລະພີ່ນ້ອງ ອອກມາສູດອາກາດບໍລິສຸດຜຸດຜ່ອງ ຢູ່ກັບຕຶກ ຢູ່ກັບອາຄານຫຼາຍ ບໍ່ໄຫວ ຊີຣຽສ ຄາມພີ່ນ້ອງເອີຍ. ກ້າຕອນນີ້ເພິ່ນກະເລີ່ມໄດ້ຄືບໜຶ່ງແລ້ວເນາະພີ່ນ້ອງ ເພາະວ່າແບບເຂົ້າໃຈງ່າຍກໍຄື 20 ເຊັນແລ້ວເນາະ 20 ເຊັນແລ້ວ. ຄາດວ່າອີກ 2 ອາທິດເພິ່ນກໍຈະໄດ້ດຳແລ້ວພີ່ນ້ອງປ້ອງປາຍ ນາຂອງຜູ້ບ່າວເຫີມເພິ່ນ. ຖ້າແຕ່ຟ້າຝົນຊົນລະທານແລ້ວ ຍັງຄຶ້ມຟ້າຄຶ້ມຝົນ ລະຄືຄົນຊິອຸບນ້ອງ ມືດຕຶ๊ດຕື້ເລີຍ. ຕອນນີ້ເພິ່ນກໍເລີ່ມໄຖຫຸດໄຖເຫັດໄວ້ແລ້ວພີ່ນ້ອງ. ໂອ້ຍ ຍາມແລງມາ ໃຄ່ມັນຈະມີລົມມີແລ້ງພີ່ນ້ອງປ້ອງປາຍ. ທົ່ງນາກວ້າງຂວາງ. ມີນ້ຳແລ້ວ ເພິ່ນເລີ່ມເກັບນ້ຳເກັບໃນໄວ້ແລ້ວພີ່ນ້ອງ. ໂອ້ ຍອດແລ້ວ ຄຶບໆໆ. ນະ ອັນນີ້ບ່າວບອຍກໍໄດ້ອອກມາສ່ອງເບິ່ງໄຮ່ເບິ່ງນາເນາະ ໃນຮອບ 5 ເດືອນ 6 ເດືອນເນາະພີ່ນ້ອງ ບໍ່ໄດ້ອອກມາ 6 ປີແລ້ວ. ໂອ້ ຂະໜາດນີ້ເວລາ 3 ນາລິກາພີ່ນ້ອງປ້ອງປາຍ ຝົນກໍໄດ້ກະໜ່ຳລົງມາຢ່າງເຢັນຢຳເຢັນຢຳເລີຍ ຕົກຮຳບ່າວບອຍແລ້ວບາດນີ້ ຊິໄດ້ໄຖຫຸດໄຮ່ຫຸດນາແລ້ວພີ່ນ້ອງ. ນີ້ກໍເພິ່ນກໍໄດ້ໄຖແລ້ວ ເປັນນາຂອງບ້ານຂ້າງຄຽງເນາະ. ນີ້ບ່າວບອຍຈະສອນລູກພວກລູກກຽກພີ່ນ້ອງ ຫາຢູ່ຫາກິນ ຕາມພາສາຜູ້ບ່າວເຫີມເພິ່ນວ່າ ຕາມຕິດຊີວິດຜູ້ບ່າວເຫີມ ຫຼືວ່າພໍ່ໃຫຍ່ປ່ວງ. ນະຮະ ພີ່ນ້ອງປ້ອງປາຍ ອັນນີ້ກໍປ່າໜໍ່ໝອກໜໍ່ໄມ້ໄຜ່ພີ່ນ້ອງ ຍາມໄຮ່ຍາມນາເພິ່ນກໍໄດ້ອາໄສຫາໜໍ່ໄມ້ໄຜ່ນີ້ແຫຼະກິນພີ່ນ້ອງ. ຮອດຍາມໄຮ່ຍາມນາມາກໍຫາກິນແຖວນີ້ແລ້ວພີ່ນ້ອງ. ເຂົາອາຍຸ 45 ປີພີ່ນ້ອງ ມາເຫັນສະພາບເກົ່າໆເລີຍ ຄິດຮອດອະດີດນະພີ່ນ້ອງ ເພິ່ນປ້ອງປາຍ. ຕອນນີ້ຝົນມັນກໍໄດ້ຕົກລິນລົງມາແລ້ວເນາະພີ່ນ້ອງ. ບ່າວເຫີມເພິ່ນກໍສອນລູກຄວກ ສອນຄວກລູກຄວກ ກິນຫຼອກກິນແລງເພິ່ນວ່າ. ສະພາບອາກາດກັບຟ້າອຸ້ມຝົນ ຄືຄົນອຸ້ມນ້ອງນະພີ່ນ້ອງ ຝົນຕົກແລ້ວ. ເບິ່ງພາບບັນຍາກາດ ຕອນໜໍ່ໄມ້ໄຜ່ແຕ່ຄາວທີ່ມາຫາພີ່ນ້ອງ ຊິຮອດຍາມຫາແລ້ວ ມັນກໍຊິອອກ ເລີ່ມອອກແລ້ວພີ່ນ້ອງ. ຮອດຍາມໄຮ່ຍາມນາ ເດືອນ 6 ເດືອນເພັງມານີ້ກະ ພາທຸກຄົນມາເບິ່ງບັນຍາກາດເກົ່າໆ ຫາຢູ່ຫາກິນຕັ້ງແຕ່ຄາວລຸ້ນພໍ່ລຸ້ນແມ່ເນາະ. ຕົກບ່າຍ 3 ໂມງແລງຫາ 4 ໂມງ ກໍເລີ່ມຈັບຫຍອກຈັບແຍງ ຫາຊອກຫາສອດແລ້ວພີ່ນ້ອງ. ໄປຫາແນວຢູ່ແນວກິນເປັນທຳມະດາ. ນະ ເຮົາມາເບິ່ງເພິ່ນວ່າເພິ່ນຊິໄດ້ໜ້ອຍໄດ້ຫຼາຍສ່ຳໃດເນາະ ຜູ້ບ່າວເຫີມເພິ່ນນີ້. ບັນຍາກາດ ຕົກແດດອອກພີ່ນ້ອງ ຝົນຕົກແດດອອກ ເບິ່ງຝົນ. ໂອ້ ຝົນຕົກຕີນີ້ຍັງບໍ່ເຊົາຢູ່. ສ່ວນລູກກວກ ລູກກວກ ເວົ້າໃຫ້ເຂົ້າໃຈງ່າຍກໍຄືລູກກົບລູກຂຽດຫັ້ນແຫຼະພີ່ນ້ອງ ທີ່ມັນຍັງບໍ່ອອກມາແຕ່ໄຂ່ ມັນບໍ່ທັນໂຕເຕັມໄວນະພີ່ນ້ອງປ້ອງປາຍ. ໄທເອີ້ນລູກອອດ ແຕ່ຝັ່ງລາວເຮົາຮຽກລູກກວກ ລູກກວກ ໝົກກວກຫັ້ນນະພີ່ນ້ອງ. ຝົນຕົກລາວກໍສູ້ພີ່ນ້ອງ ສູ້ບໍ່ຖອຍ ເພື່ອເອົາກິນແລງເພິ່ນ. ອັນນີ້ກໍເພື່ອຍາດເພິ່ນພີ່ນ້ອງ ລູກຫຼານເລັດລອດ ປີດໆເນາະ ແຕ່ລາວຍັງບໍ່ມີ. ບ່າວເຮີມລາວຍັງໂສດ ປ່ອງໆແປ່ງໆ ໂສດມາລອງກອງແກງ. ເອົາພາບບັນຍາກາດໂຄ້ງໄດ້ໄໝ? ໂຄ້ງມາພຸ້ນ ແມ່ນເຂົ້າໃໝ່ປາເກົ່າ. ນີ້ເພິ່ນກຳລັງສອນຢູ່ພີ່ນ້ອງປ້ອງປາຍ ມາລຸ້ນກັນວ່າຊິໄດ້ລູກຮວກເມືອເອາະເມືອໝົກຫຼືບໍ່ເນາະ. ແກມາຂຶ້ນພີ້ ແກມາຂຶ້ນພີ້. ບໍລິການໜ້າຫຼ່ຽມເພິ່ນກໍມານຳຕະຫຼອດ ພີ່ນ້ອງປ້ອງປາຍ ບໍ່ເຄີຍຂາດ. ຈັກມາປ້ອງກັນຫົວໜ້າ ຫຼືຈັກມາຍາດແນວກິນຫົວໜ້າເດີ ໝານີ້ກໍໄດ້. ນະ ມາລຸ້ນມາຫຼິ້ນພີ່ນ້ອງປ້ອງປາຍ. ມາລຸ້ນກັນ ຊິໄດ້ບໍ່ໄດ້ພີ່ນ້ອງເອີຍ ຫາກິນຫາຢາກນີ້ແຫຼະໂລກມະນຸດ. ກໍຊິຄ່ອຍໆໄດ້ໄປດອນນະ ໄປດອນນະ 50,000 ຜູ້ໃບດຽວ ມັນກໍດອກກະເດຍແທ້ ຊິບໍ່ເຈີດເບິດມື້ບໍ່? ຫາໄປຫົກໂກດຫັ້ນນະ. ເບິ່ງພີ່ນ້ອງວ່າເພິ່ນຊິຕິດໄດ້ບໍ່ ຊິໄດ້ຫຼືບໍ່ ລຸ້ນກັນອີກ. ເພິ່ນຊິບໍ່ໄດ້ທໍ້ບໍ່ໄດ້ຖອຍບໍ່ ພີ່ນ້ອງປ້ອງປາຍ. ຢ້ານກັນທໍ້ ຢ່າພາດຶງເຂົ້າໄປ ໃຫ້ມັນໄຫຼກ່ອນ ດຶງຄືນເຂົ້າໄປ ເຂົ້າໄປຢູ່ເຮືອນຜູ້ໂດນຕະຫຼອດ. ອັນນີ້ອີຄິວພີ່ນ້ອງ ໂອ້ຍ ລູກອອດຫາຍ. ໄດ້ຢູ່ບໍ່? ເບິ່ງ ມາເບິ່ງພີ່ນ້ອງປ້ອງປາຍ. ເດ້ ມີໂຕດຽວລູກອອດນະ ເຫັນບໍ່ພະເຈົ້າ ລູກອອດຫາຍ ມື້ນັ້ນຄືຊາດີແທ້. ໂອເຄ ຄືບໍ່ເຫັນ ເຫັນແຕ່ປາຊິວ ເຫັນແຕ່ອີນາຍຊິວ ໂຕນ້ອຍແທ້ນີ້ກໍໄດ້ ໂຕນ້ອຍພີ່ນ້ອງ ບໍ່ພໍຮອດແຈ່ວແລ້ວ ຍາມມັນອຶດ. ກະປູກັນໂຕນ້ອຍນີ້ພີ່ນ້ອງປ້ອງປາຍ ແຮງໃນຄູ່ ໂອ້ໂຫ ແຮງໜັກໜາ ແຮງບໍ່ໄດ້ ພໍກິນຢູ່ພີ່ນ້ອງ. ໂອ້ ພໍຮອດແຈ່ວເນາະ. ເອົາ ສອດຫຼາຍຫຼົບເອົາ. ເອົາໃສ່ຫຼາຍບາດ ເກັບໄວ້ ລົງໜອງນ້ຳເພິ່ນ ໄປເດ້ ປາຊິວນະ ເກັບເບິດ. ເກັບມັນໄວ້ທາງພຸ້ນນະ ເຖົ້າກາຍເກັບຢູ່. ໄປນາເຮົາເອງ ຈະວ່າມີກວ່າບໍ່ຈັກອັນນີ້. ເຫັນບໍ່ພີ່ນ້ອງ ປາສົກປາຊິວ. ພີ່ນ້ອງເອີຍ ຜູ້ ລູກອອດນີ້ມັນໄປໃສລະພີ່ນ້ອງ ເຕັ້ນໄປເບິດລະ. ມັນເປັນຂາເປັນແຂ້ງລະ. ດຽວຜູ້ສາວເອີຍ ຄັນມີລູກຮວກຫຼານນະ ຄອມເມັນມາບອກເດີ ຊິໄປສອນນຳກັນ ກິນນຳກັນລະຈັ່ງມາ. ຫັ້ນເດ້ ລູກອອດມັນໄປແລ້ວນີ້. ບໍ່ໃຫ້ມາກໍໄຖຂຸດຢູ່ພຸ້ນເລີຍ. ກໍມື້ນັ້ນເຈ້ເພິ່ນສອນໄດ້ບັກຫຼາຍໜຶ່ງ ມັນບອກຊ້ຳໃຫ້ນັ້ນນະ. ລູກອອດນະ. ຕອນນີ້ຝົນກໍໄດ້ເຊົາແລ້ວພີ່ນ້ອງປ້ອງປາຍ. ເພິ່ນເມື່ອແຍ່ວລົງມາແລ້ວ. ສົງໄສມັນສຸດແລ້ວເພິ່ນວ່າ. ເພາະວ່າເພິ່ນສັ່ນມັນລະຕົກ. ໂອ້ຍ ມື້ອື່ນມາໄດ໋. ຢູ່ເທວະດາເບິດແລ້ວພີ່ນ້ອງ. ແກ່ອັນນັ້ນເດ້ ມື້ອື່ນນີ້ສິນຄ້າລັອດໃຫຍ່ເປັນຕັບເປັນຕັບຢູ່. ແກ່ແລ້ວມື້ອື່ນ. ລາຍໄດ້ຫຼາຍປານໃດລັອດໃຫຍ່ນະ? ເຈົ້າກໍຖາມນຳກັນ. ເຮົາບອກເຈ້ງາມແລ້ວ ບໍ່ກິນ ແລ້ວຂ້ອຍຊິເອົາເງິນເອງ ແລ້ວຊິໄປຊື້ກິນເອງ. ຊື້ຈາກເອງພຸ້ນລະເຈົ້າ. ໂທໄປຫາລາວ ແລ້ວກໍໂທມາ. ມັນໄດ້ໂທແລ້ວ ແບັດນັ້ນລົງແລ້ວ ຈັກຊິສາກຊິມື້ແລງ. ແລ່ນໄປຫາຊ່ຽວໝີຫັ້ນເດ້. ສີ່ຫ້າໂຊລາເຊວກໍຈະບໍ່ໄດ້ ກະຕອບບໍ່ໄດ້ ມັນແບັດມັນເສື່ອມ ສຸກບໍ່ດອກ. ໄດ້ເບິດແລ້ວ ຖອນໄມ້ ຫາໄມ້ ຫາຢູ່ຫາກິນພີ່ນ້ອງປ້ອງປາຍ ວິຖີແບບບ້ານໆເນາະ ວິຖີບ້ານເຮົາ ທີ່ເກົ່າເວລາຂອງເດີມ ພຸ້ນແຫຼະ ເອັຟຊີບໍ່ຊ່ອຍນະ ກໍຊິໄດ້ຖອນຕະຫຼອດ ຄັນເອັຟຊີ ເວົ້າກັບເອັຟຊີກໍໄດ້ ວ່າເອັຟຊີກໍກົດໃຫ້ຫຼາຍໆແດ່ ຄັນບໍ່ຢາກໃຫ້ສອນ ຢາກໃຫ້ພາໄປທ່ຽວໝ່ອງນັ້ນໝ່ອງນີ້ ໜອງປາຜາບໍ່ ຫຼືວ່ານ້ຳຕົກຕອດໄຮ ຫຼືວ່າວັງວຽງບໍ່ ຈ່າຍມາ ຊິພາໄປກິນອັນພຽງຊູຊິແຊລມອນ ເພິ່ນວ່າຢູ່ວັງວຽງນະແຊບແທ້ໆວ່າ ເພິ່ນຢາກໄປວັງວຽງນະພີ່ນ້ອງເອີຍ ຜູ້ບ່າວ ຜູ້ບ່າວເຮີມເພິ່ນນີ້ ຝາກອຸດໜູນເພິ່ນແດ່ເດີ ຄລິບເພິ່ນກໍໄດ້ ຝາກກົດໄລກົດແຊ ຄອມບອກຄອມເມັນມາແດ່ ຫຼາຍໆແດ່. ຕິຊອກຕິຊົມເພິ່ນແດ່ ຜູ້ບ່າວຂອງຜູ້ບ່າວເຮີມເພິ່ນກໍຈະໄດ້ກຳລັງຈອກກຳລັງໃຈ ໄດ້ ໄດ້ລູກ ໄດ້ຫຼາຍຢູ່ ຄລິບຕໍ່ໆໄປເນາະ ຫຼາຍຢູ່ລູກອ່ອນ. ນີ້ເພິ່ນສອນທ່ຽວດຽວ ພີ່ນ້ອງປ້ອງປາຍກໍໄດ້ປະມານນີ້ແຫຼະພີ່ນ້ອງ ກໍແຄ່ນີ້ແຫຼະ. ໄປນາເຮົາຜົມບໍ່ໄດ້ ໄປຖືເອົາກ້ອງ ຖືເອົາໂຕນັ້ນໄປນາ ໂຕຜູ້ ຮະ ຊິໄດ້ກວ່າລູກອ່ອນ. ອັນນີ້ເພິ່ນກໍຊິໄດ້ກັບແລ້ວພີ່ນ້ອງປ້ອງປາຍ. ເພິ່ນຊິໄປສັ່ງໃໝ່ ມັນບໍ່ມີ. ມາພົບພໍ້ກັນໃນຄລິບໜ້າເນາະພີ່ນ້ອງປ້ອງປາຍ. ພໍ້ກັນໃນຄລິບໜ້າເດີ ມື້ນີ້ເພິ່ນຊິລາເມືອອາບນ້ຳອາບໃນກ່ອນ. ເພິ່ນຊິໄປຫາກິກແຫຼະ. ຂໍຂອບໃຈພີ່ນ້ອງ ຝາກກົດຕິດຕາມ ຄອມເມັນແດ່ເດີ ເພື່ອເປັນກຳລັງໃຈໃຫ້ຜູ້ບ່າວເຮີມເພິ່ນເຮັດຄລິບຕໍ່ໆໄປເນາະ. ເຊິ່ງຢູ່ໃນຊ່ອງຂອງບ່າວບອຍພາມ່ວນ Channel ເດີພີ່ນ້ອງປ້ອງປາຍ.